အားလုံးပဲမင်္ဂလာပါရှင်။ HM မြန်မာ YouTube Channel ကနေပရိသတ်များအားလုံးကိုပြန်လည်ပြီးတော့ကြိုဆိုပါရစေ။နေ့စဉ်နေ့တိုင်းမှာကျမတို့ရဲ့ပရိသတ်တွေအတွက်စိတ်ဝင်စားဖို့ကောင်းတဲ့ဇာတ်လမ်းကောင်းတွေကိုရွေးချယ်လို့တင်ဆက်ပေးနေပါရစေ။ဒီနေ့မှဆိုရင်လေစာရေးဆရာဓနုဟင်းစော်ရဲ့မရဏဆင်ဆွဲတိုက်ခရီးဇာတ်လမ်းကိုအစအဆုံးတင်ဆက်ပေးတော့မှာဖြစ်ပါရစေ။ဟုတ်ကဲ့တင်ဆက်မှုမစတင်ခင်ကျမတို့ရဲ့ Channel ကို Like and Subscribe လုပ်ပေးပါ။ဇာတ်လမ်းတွေတင်နိုင်သည့်ရှိစီနိုင်မှုဘေးနားမှာရှိတဲ့ Notify Bell ကိုတစ်ချက်နှိပ်ထားပေးပါရှင်။ပါစာတတ်ပါကိုစီကိုငါကိုဒေတာ၌ပျော်ကြဆက်ရာတရဝဟုသမျှတို့သည်တုတ်တရန်တုအိမ်မက်ရာမကောင်းစွာမှတ်၍နှစ်သက်ကြီးသာအိပ်ဆက်နိုင်ကြပါစေတည်းသူမင်္ဂလာမင်္ဂလာချက်တည်းရှယ်ဝေလန်းသဖြင့်စံပွင့်ကြကုန်သည်ဖြစ်၍ဝဋ္ထာဟန်တုကောင်းစွာမူတော်အလင်းရောက်လျက်ထမြောင်နိုးကြနိုင်ကြပါစေတည်းဒုက္ကဋိခါမအပေဒုက္ခိရောက်မည်အကြောင်းမကောင်းညစ်ဆုံးဒုစရိုက်မျိုးကုန်ဒုသိန်းတုသူတော်လက်နက်တရားဆက်ဖြင့်ဖြိုဖျက်နိုင်ကြပါစေတည်းတပ်ပပါရမီအလောင်းအလျာဖြေကောင်းရာတီသုံးဖြာဆဲလီပါရမီအပေါင်းအကျင့်ကောင်းကုန်ပူရင်တုတဆင့်ထတဆင့်ရင်းတထရှင်းအောင်မလင့်ပုံသေးဖြည့်ကျင့်နိုင်ကြပါစေတည်းဒူဝေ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 ဆိုပြီးမြတ်တာပို့တန်အဆုံးမှာကြီးစီတန်မှာတဆက်တည်းပေါ်ထွက်လာတယ်။ကြီးစီတန်အဆက်မပြတ်ပေါ်ထွက်လာပြီးတော့အမြဝေတန်ကပဝင်းကျင်တစ်ခုလုံးလွှမ်းခြုံလျက်အာလုံးကြာကြာသမျှအမြအမြအမြယူတော်မူကြပါကုန်လို့ဒါဒုဒါဒုဒါဒုမမျော်လင့်မထင်မှတ်ပဲကျွန်တော်ရဲ့နောက်ပါမှာတာဓုပြိုင်သူခေါ်တန်ဆိုတန်တွေကြောင့်အမြဝေတာဓုသုံးချိန်သုံးကောင်ခေါ်ဆိုပြီးတော့ကျွန်တော်အနောက်သို့လှမ်းကြည့်လိုက်တဲ့ဟင်မောင်ဖိုးထူးနဲ့မောင်မြင့်မောင်တို့ပါလားဘာကိစ္စများရှိလို့လဲကိုယ်ကျွန်တော်ထံသို့မကြခဏလာလေလေးရှိတဲ့မောင်ဖိုးထူးနဲ့မောင်မြင့်မောင်ကိုကျွန်တော်တန်းတော်နဲ့မေးလိုက်တယ်သူတို့နှစ်ဦးဟာကျွန်ုပ်နဲ့လွန်စွာရင်းနှီးကြွမ်းဝင်သည့်အားလျော်စွာသူတို့ကိစ္စရှိတိုင်းကျွန်ုပ်ထံသို့လာရောက်လေးရှိတဲ့အခုလည်းတစုံတရာကိစ္စရှိလို့ဖြစ်လိမ့်မယ်ပြီးတော့သူတို့ဟာဒီပင်ဆိုင်ရွာမှာထက်မြက်သောလူငယ်ကလေးတွေဖြစ်တယ်လို့စူးစမ်းမှုကိစ္စရတုကိုလည်းအင်မတန်မှစိတ်ဝင်စားကြသူတွေဖြစ်တယ်တခြားကိစ္စတော့မရှိပါဘူးအဖိုးဒီနေ့ကျွန်တော်တို့အလုပ်အားလတ်တာနဲ့အဖိုးစီဟာဘဟုတုတရှေ့ပြေနောက်ကျောင်းလေးတွေကြားသိကြင်လို့လာခဲ့တာပါဆိုပြီးသူတို့နှစ်ဦးအနက်ပိုသွက်လက်ချက်ချတဲ့မောင်ဖိုးထူးဟာဆိုလိုက်တယ်အဲ့ဒီအခါကျွန်ုပ်ကအေးဟုတ်ပါပြီလူကလေးတို့ကဘဲကိုဘဟုတုတမျိုးလို့လိုချင်တာလဲလို့မေးလိုက်တယ်မောင်ဖိုးထူကကျွန်တော်တို့အကျိုးရှိနိုင်တယ်ဘဟုတုတမျိုးပါအဖိုးစကားအဆုံးမှာကျွန်ုပ်ဟာရှေ့စပွဲပေါ်မှာတင်ထားသောဈေးတန်းကိုယူလိုက်ပြီးတော့ဈေးတန်းအိုးထဲမှာဈေးအစ်စ်လဲလဲထည့်လိုက်တယ်ပြီးတော့မိမိကတစုံတရာကိုလေးလေးနက်နက်စဉ်းစားလိုက်တယ်အတန်ကြာတဲ့အခါကောင်းမိန်လူကလေးတို့အတွက်အကျိုးရှိနိုင်တဲ့ဘဟုတုတဖြစ်ရပြတ်တစ်ခုကိုအဖိုးပြောပြမယ်။အေးအစကိုပြန်ပြောရရင်ဟိုးလွန်ခဲ့တဲ့နှစ်ပေါင်း40ကျော်ကအဖြစ်ရပြတ်တစ်ခုပဲ။အဲ့ဒီအဖြစ်ရပြတ်ဟာဘလောက်ထိထူးဆန်းစိတ်ဝင်စားစရာကောင်းခဲ့တယ်လဲဆိုရင်ဆိုပြီးအစချေပြီးတော့ကျွန်တော်ဟာဟိုးအဝေးမှာမိုင်းပြပြလှမ်းမြင်ရတဲ့ဒေဝရခတောင်တန်းကြီးကိုဆွေဆွေမြည်မြည်လှမ်းကြည့်ပြီးအောက်ပါအကြောင်းကိုပြောပြတယ်။သူအမီကခင်မောင်ဝင်းလူလပိုင်းအရွယ်ဖြစ်တယ်ဒါပေမဲ့သူဟာလူလပိုင်းအရွယ်သာရှိတော်ညာလေလက်ရှိလောက်ကင်ရတဲ့အလုံးနဲ့ယာရူကမသိတနည်းဆိုရရင်ဤပကိုးရိုးမအတွင်းမှာရှိတဲ့တစ်တော်တစ်ခုမှာတာဝန်မှုဖြစ်တယ်ဒါကြောင့်လည်းသူကိုဤတစ်တော်ဝိုင်းအတွင်းမှာရှိတဲ့လူတွေအလုံးကောင်မူလေးဆိုပြီးအလွယ်တကူပင်ဝိသေသပြုခေါ်ခဲ့ကြတယ်အဲ့ဒီလိုခေါ်ရခြင်းကလေအကြောင်းနှစ်ချက်ရှိတယ်ပထမအချက်ကသူသည်စိတ်ကောင်းစေတနာအလွန်ရှိလို့လူတစ်ပတ်သားအပေါ်တနာကျင်လာပြီးတော့ကိုကြီးရိုင်းပင်းစိတ်ရှိတာကြောင့်လေးစားချစ်ခင်သူတွေကခေါ်တာဖြစ်တယ်ဒုတိယအချက်ကတော့သူ့ရာထူးနဲ့သူ့အခွင့်အရေးတို့အပေါ်အားကြပြီးမြောက်ပင့်ညာစားကြသူတွေကခေါ်ခဲ့ကြတာဖြစ်တယ်ဒါကြောင့်သူဟာကပ်မြောင်ပြီးမြောက်ပင့်ပေါင်းကြသူတွေကြောင့်ထိုက်ပါများတော့နေဆိုတကယ်သူပုထုဇဉ်လူသားအနေနဲ့ခံနိုင်ရမရှိတပြေးပြေးပြောပါလောင်းကစားဘက်ဖြစ်လာတယ်ဖဲရိုက်ခြင်းကြက်တိုက်ခြင်းတို့ဖြစ်တယ်ဒါပေမဲ့သူဟာလောင်းကစားကိုညီမပဲခုံမင်းတွဲစီကမူအရက်တော်လုံးလုံးကင်းခဲ့တယ်သူရဲ့အပေါင်းအသင်းမိတ်ဆွေတွေတောက်ကြစားကြသူတွေလက်ချိုးမရည်နိုင်တော့သူကတော့အနမ့်မင်ခံနိုင်သူမဟုတ်အရက်ကိုဒီမြရှောင်ကျဉ်နိုင်ခဲ့သူဖြစ်တယ်ဒါပေမဲ့သူဟာအရက်ကိုရှောင်ကျဉ်နိုင်ခဲ့ညာလေလောင်းကစားဘက်မှာတော့ဆရာတဆူနေ့စဉ်နဲ့အမျှသူ့အတွက်အ
အဓိကကြရင်အလောက်တော်ဝင်တွေလေ့ဟင်ပြီးဖဲဝိုင်းကြဝိုင်းများနဲ့တောင်အချိန်ကုန်စေခဲ့သူဝန်မှုလီမနေ့ပြန်ချိန်ဝိုင်းကလုံးဝလက်လော့ခံလို့မဖြစ်ဘူးနော်တကယ်အချီကြီးသမားတွေပြသူနဲ့လောင်းကစားပေါ်လောင်းကစားဘက်ထုံးလုံးကလာပြောတာဖြစ်တယ်သူထံကရမကကြီးအနှံ့ကလည်းထုံးစံအတိုင်းတင်းနေတဲ့စိတ်ချထုံးလုံးဒီလိုပွဲမျိုးငါလည်းပဲလက်လော့ခံနိုင်မှမလဲမင်းတို့အပေါ်ဝန်မှုလီခမောင်ဝင်းပါကွာဟဲဟဲသူကသူဂုံယူဝင်ကြွားဟန်နဲ့ပြောလိုက်တယ်ပြီးတော့သူ့ရဲ့မျက်စိထဲမှာမနှက်ပြန်ကြက်ပွဲတစ်ခုမှလောင်းကြီးတွေနဲ့အကျဉ်းကျဉ်းအောင်နိုင်မှုမြင်ငွင်ကိုစိတ်ကူးနဲ့ထုံးစံအတိုင်းပုံဖော်ကြည့်လိုက်တယ်အင်မတန်မှအားရကျေနပ်ဖွယ်ကောင်းတဲ့မြင်ကွင်းမှာတကားဝန်မှုလေးဘာတွေတွေးပြီးဒီလောက်ပြုံးသွားတာလဲဗျပြုံးနေတဲ့သူ့ပုံစံကိုမြင်တွေ့သွားတဲ့ထုံးတော်ကအံ့ဩနားမလည်မေးလိုက်တယ်သူကဘာများဖြစ်အောင်ပါလဲမနေ့ပြန်ပွဲကိုအားရပြီးပြုံးမိတာလို့ဖြေလိုက်တယ်အဲ့ဒီအခါထုံးတော်က၎င်းသူ့အပေါ်မြှောက်ပင့်ပြောဆိုနေကြတဲ့အတိုင်းပြောလိုက်တယ်ဟာတိတ်တေးကြတာပေါ့ဝန်မှုလေးရဒီပွဲဟာဝန်မှုလေးအတွက်ဖြစ်ဖို့ပဲဗျညီကြီးလက်ခတ်မလွဲဘူးဟဲ့ဟဲ့ဒါနဲ့မောင်ကြီးနဲ့တောင်းဟောင်းကိုလေမနေ့ပြန်ပွဲအတွက်ကျူအကြောင်းကြားလိုက်အောင်တို့ဘကလုံးဝတေးကြတယ်လို့သူကလောင်းကစားပေါ်လောင်းကစားပတ်မောင်ကြီးနဲ့တောင်းဟန်ကိုတတိပေးခိုင်းလိုက်တာဖြစ်တယ်။ဟာစိတ်ချဝမှုလေဒီကောင်တွေကိုခုချက်ချင်းပဲကျွန်တော်သွားအကြောင်းကြားလိုက်မယ်လို့ပြောပြီးတော့ထုံးလုံးထွက်ခွာသွားလေတော့တယ်။မောင်ကြီးနဲ့တောင်းဟန်တို့ရှိသောနေရာသည်တိတ်အဝေးကြီးမဟုတ်သူတို့တစ်တော်ကျိုးဝိုင်းစခန်းရှိရာနဲ့အတန်ငယ်လှမ်းနဲ့တစ်တော်ကျိုးဝိုင်းစခန်းခွဲတစ်ခုမှဖြစ်တယ်။ထုံးလုံးထွက်ခွာသွားပြီးနောက်သူကမနှက်ပြန်ကြက်ပွဲအတွက်ကြိုတင်ပြင်ဆင်စရာရှိရာတွေကိုပြင်ဆင်လျက်တကြွရွှင်ပြစွာရှိနေတော့တယ်သူ့အတွက်တကယ်လက်တွေ့ကြုံလာတဲ့အခါရခင်ပွဲပေါင်းများစွာကြုံဘူးခဲ့တယ်လို့မဟုတ်မှန်းချမ်းနဲ့နှမ်းထွက်လုံးဝတက်တက်ဆင်းအောင်လွဲကအဲ့ဒီပွဲမှာမြည်တို့မြနလမထူနိုင်လောက်အောင်ရှုံးနေသွားရတယ်တနည်းဆိုရရင်ရခင်ပွဲမျိုးဆယ်ဆနဲ့ညီမျှတဲ့လောင်းကြီးကိုရခုတပွဲတည်းနဲ့ရှုံးနေသွားရတာဖြစ်တယ်ဝန်မှုလေဒီကိစ္စဘယ်လိုဖြေရှင်းကြမလဲအပြန်လာမှထုံးလုံးကစိတ်ပြတ်အားငယ်တမ်းနဲ့မေးတယ်သူဟာဇောချွေးတွေပြန်လာကမြည်တို့မြစဉ်းစားမရတော့လက်လွန်သွားပြီးမှအလွန်ဆိုးရိမ်ထိတ်လန့်ခြင်းတွေလည်းသူ့ကိုချောင်းလန့်လာတယ်သွေးပြက်စေးတယ်သူထံကအဖြေကိုငန်းလေးနေကြတဲ့ထုံးလုံးမောင်ကြီးနဲ့တောင်းဟန်ရဲ့အကြည့်တွေကအာမရှိကြစိုးရိမ်ထိတ်လန့်နေတဲ့ပုံစံမျိုးအဲ့ဒီလို၎င်းတို့ဖြစ်မိဆိုလဲမမှားဘူး၎င်းတို့ဒီနေ့ရှုံးခဲ့ရတဲ့ပွဲမှာလောင်းကြီးတွေဟာအချောင်းငွေကြီးတွေမဟုတ်အင်မတန်မှကြီးမားတဲ့နိုင်ငံတော်ငွေများပင်ဖြစ်တဲ့ဤကောင်ဝန်မှုလေးခေါ်သူအတွက်ထောင်နဲ့အနည်းဆုံး30နှစ်ကြာခံရမယ်အများပိုင်းငွေအလွဲသုံးစားမှုကြီးပဲဖြစ်တယ်။ဒါကြောင့်သူနဲ့တကွအပေါင်းပါဖြစ်သူထုံးလုံးမောင်ကြီးနဲ့တောင်းဟန်တို့အလွန်စိုးရိမ်ထိတ်လန့်နေရတာဖြစ်တယ်။ငါလဲဘလို့မှကြံရမရတော့ဘူးကွာလို့သူအပြည့်စွာဆိုလိုက်တယ်။ရင်းဒါဆိုဘလို့လောက်ကြမလဲ။အဲ့တော့မှဝန်မှုလေးအတွက်ဒုက္ခပဲဗျ။ဝန်မှုလေးတော့ဒုက္ခရောက်ပြီထင်နေ။စသဖြင့်၎င်းတို့သုံးဦးထံမှမှတ်ချက်ပြုတ်တဲ့အထွက်ပေါ်လာကြတယ်။အဲ့ဒီနောက်သူတို့ဟာစကန်းရှိရာသို့မြည်တို့မြေပုံရောက်ရှိခဲ့ကြောင်းကိုတတိမထားမီတော့သည့်အထိပင်စိတ်ပြတ်ကြံရမရပြီမဟုတ်ပါလားအဲ့ဒီညကရွာသားတဦးနဲ့အတူထုံးလုံးမောင်ကြီးတောင်းဟန်တို့တုတ်တုတ်ပြပြနဲ့သူရှိရာစကန်းတို့ရောက်လာကြတဲ့သူတို့နဲ့အတူပါလာတဲ့ရွာသားတဦးဟာအခြားသူတော်မဟုတ်သူစကန်းရှိရာသို့မကြာခဏလာရောက်လည်ပတ်လေရှိတဲ့ငွေမောင်းဖြတ်တဲ့ဒီနယ်တဝိုက်မှာလောင်းကစားအရက်ကိစ္စတို့နဲ့လုံဆောင်မနာမည်ကြီးသူဖြစ်တယ်ပြီးတော့၎င်းကဟိုဆက်ဆက်ဒီဆက်ဆက်တမမတိတာမတက်တာဘာမှမရှိထူးဆန်းတဲ့သတင်းတွေကိုလေတခါတရံကြားရလေရှိတယ်အခုလေသူ့ထံသူစိတ်စိတ်မြဲမြဲရောက်လာတယ်ဒီနေ့လောင်းချင်းငွေတွေအစမတန်ရှုံးထားလို့အခါတိုင်းလို့သူစိတ်မရွှင်လန်းမှုစကန်းအဝင်ဝမှာခြေပြက်လက်ပြက်ထိုင်းရင်သူ့စိတ်တွေထွက်ပေါက်မရှိအောင်ရှိနေခိုင်ရောက်လာကြခြင်းဖြစ်တယ်ဝမ်မူလီကျုပ်တို့အတွက်သတင်းတူပါတယ်ပြို့လို့ရောက်ရောက်ချင်းထုံးလုံးကရွှင်ပြတက်ကြွစွာနဲ့ပြောလာရင်လက်တလောညီသည့်အကြောင်းအရာပေါ်မှသူစိတ်မဝင်စားဘူးဆုံရှုံထားတဲ့ငွေကြေးတွေအတွက်သာအဓိကခေါင်းထဲရောက်နေတာဖြစ်တယ်ဟုတ်တယ်ပြို့ဝမ်မူလီခမားရှုံထားတဲ့ငွေကြေးပြန်ရဖို့ငွေမောင်းကကူညီနိုင်လိမ့်မယ်မောင်းကြီးစကားကြောင့်သူစိတ်လှုပ်ရှားသွားရတယ်စိတ်လည်းအတော်လေးဝင်စားသွားတယ်စိုးစမ်းမအောင်သူကဘလို့ကူညီနိုင်မှာမို့တော့သူကစိတ်လှုပ်ရှားစွာမေးလိုက်တယ်တောင်းဟန်ကဒီလိုဝန်မှုလေးမနက်ကကြက်လောင်းမွေးမှာဝန်မှုလေးဆုံးရှုံးထားတဲ့အကြောင်းပြောပြလိုက်မိတယ်
အဲ့ဒီမှာငွေမောင်းကဆုံဆုံထားတဲ့ငွေကြေးအတွက်အစားပြန်ရနိုင်မှုသတင်းကောင်းတစ်ခုပေးတယ်လို့ပြောတော့သူ့ပေါ်ပြီးစိတ်ဝင်တစားဖြစ်ခါအားတက်သွားရတယ်။ဟုတ်လား။စူစမ်းမအောင်မြာခမရဘလို့ကိုညီပေးမှလဲကြောက်ကျေးဇူးမမေ့ပါဘူးဗျာလို့သူကအားတက်တယ်ရောမေးလိုက်တာဖြစ်တယ်။အဲ့ဒီအခါငွေမောင်းကဒီလိုဟိုမှုလေးရကျွန်တော်တို့လက်ရှိတင်နေရရဲ့အရှိပတ်မိုင်း30လောက်မှာမရဏဆင်ဆွဲလှိုင်းဆ
ฮีฮู้ล่ะงูมองยังสก้าส่งมาตัวอ้อมยองจีนัยจ้าวันตาตัวรับเช็ดเชงั้นเจี๋ยเรนเน่จ้าตัวตะลุ่มอยู่เบ่ขมยาพิอราตีจ่ายแล้วกงงูมองตีจ่ารับบจนนอเลเอรีมาดานาเซนสวยตัดชีเรนียาโกเซวินสานีราจ้าวีเอรีเซนสวยตัดโกโฮมูลีโรจนนอโรชาดุยโนอ้าลงชนะตัวมาอันแม่เมโฮมูลีเซวินสายอัชเชงมายุจนนอกุญย์เบ่เมขมยาตะเกียบพิอราลากงงูมองจุดดูที่เกษา ติดต่อไม่ยอมจีเจียนผู้บ่าวตัวตันยาเซนเนี่ยเปลี่ยนเลยเดย์ถ้าจะนายมาหาผู้หัวมือเดย์จะน้องมีบารีโกรายที่เกี่ยวกับมาจากคณะเปลี่ยนเลยสิระงูมองว่าตีจ้าเจ้าถ้าเสียงเปลี่ยนเลยเช่นเพื่อเดย์ตัวเปลี่ยนเลยจ้าเส้นสวยใต้ตะเกียบด้วยชีวากาฉันน่าใต้ด้วยอาตโลแต่มูสีระอ่ะมาเดียเชยมาตัวป้ามาเส้นใจมาปีไหนเนาะแล้วตลอดตัวเอกคาเคริโกเพื่อเชื่อปีไหนมาที่จะเล่าไม่ใช่เดย์เส้นสามมันนี่เนี่ยเราหัวมือเลยอ่ะ ที่เกี่ยวกับงูมังสีอาจ้าจ้าจีจะนอนรู้เลยยังเสียงเหมือนซาจ้าเลยพี่เราหัวมือเลยยังเลสีอาการเขาเพี้ยเชื่อไปไหนมาที่ตอนนี้เวชีเลยมองนี้อาเก่าเช่าชาเลยเดเขาเดาหัวมือเลยป้ามาเส้นสามนี่เนาะจะนอนรู้ว่าจะงูมังไปเด็ดเด้งอาการทรงไม่จะนาเวลูต้องหางาบ่าวเงินเท่ากันเลยเดท้องลงงาเลยตัวเราเปลี่ยนมาในหัวมือเลยเอรีมาด้านหน้าเส้นสวยใต้ก้นชาด้วยเนาะจะนอนรู้อารมณ์ตัดเทปเชื่อปีบ่าตัวแต่เปลี่ยนชาเลยค่ะอันนี้อันนั้นเส
in kaumili, dikisau jola kanaibi, eri marana senswe taiko, mayaya o jodo, shabo no puiname sobi, kaimazo apioso, sompia tatalaide, dazo janoro, pero kayisa twa jamale, manapia melo, tono ye amio, tua pi dalaide, dazo janoro, manapia kayisa twapo, dinya grea piensin tala me sobido, maunia ada de yo piore, eri no alo, dajuazwane, manapia kayi twa jawo adra, adi di jodin. ပြင်ဆင်ကြတော့တယ်နောက်တနေ့မှာသူတို့ခရီးထွက်ခဲ့တယ်ခရီးတက်လျှောက်အားလုံးတက်တွက်ကြွကြွနဲ့စိတ်ကူးတွေလည်းလှနေတယ်ဒါပေမဲ့သုံးရက်မြောက်သောနေ့မှာတော့သူတို့အဖွဲ့ရိတ်ခါပြတ်သွားရခရီးကထင်တာထအစမတန်ဝေးတာကြောင့်အခုလိုရှိတ်ခါတွေပြတ်သွားရတာဖြစ်တယ်ဒါကြောင့်သူတို့အဖွဲ့ဟာခရီးကလည်းပင်မလွန်လာတဲ့အတွက်အနားယူအိတ်ဆက်ကြဖို့လုံခြုံတဲ့နေရာကိုရှာဖွေရတော့တယ်ဟောမူလီရှေ့မှာကြ
มองยืนหน้าตัวตัวเผยยาวเด็กค่ะป่าวเวียนเจียเชียนี่เนี่ยช่วยมาที่ดีมามาจีแล้วดูยาเด็กเจ้ากูจีจะคู่กูอาเก๋ค่ะจีชูไล่จ่าเองเอรีเนียฮะตัวตัวจ้าอาการสงสารน้าเขาพูดยันเต้นเนี่ยปีรอตัวตัวเผยหล่อต้องยันหลงหลอกเคยยินเงี้ยจ้าตัวเชคคาเล็บเจียนี่บีมาเข้าป่าละถ้าเจ้าที่เนียมาที่เนียพอตัวสักขันชานาเขามาเพลย์เม ก็มีเลยที่เนียเจ้าตัวเผยที่เจ้ากูเดินมาเป็นสักขันชาจ้าเม่ตัวเปลี่ยวไหลโลเคยยี่ปันนี่จ้าเร่วันนี้ต้องหันท้องลงเนยไม่มองหนูวันตาตัวจ้าเร่วันมูลีเจ้ากูจีเจ้ามาอัดเจ้าไม่ปมเมียตาหางาตัวเย่เทมียนเจ้ากูแลมเปลี่ยวเร่ถ้าเจ้าตัวพาไปพี่พี่เทวุ่นยันตรีรอท้าจ้าเบียอันนี้สุราโจเดมันซาลูไม่ยานายมูตัวเย่ตรีปีแต่สก้าอสงมา อารมณ์เจ้ากูจีเสียตัวแต่พี่พี่เนี่ยเชิงกันลาเกจ่าเองอะไรลูกเนี่ยเจ้ากูจีเสียตัวเอี้ยวมาลูกเลี้ยดูเสียวตาอายุสายปีสุสานีจ่าเด็ดตัวอพยพนอกบ้านมาอาแม่มาเทนตัวเส้นตะอุยข้อแต่งจังตัวอาลูนอกตัวพี่ดูเลจิไลจ่าเองฮะตัวเส้นจีตะอุลูกเลี้ยดูไปตัวจ้ามาลูรู้ลูกเลี้ยดูว่าไปอะไรลูตัวเส้นเนี่ยตัวอพยพกูแต่เอาเชิงสีไลจี้อ่ะไม่ได้เจ้าเดียโมตัวอารมณ์นี้ตัวพี่เชียร์มาไม่มาตีจ่าถ้าไปแม่ตัวอพย
အိမ်မတန်မှတည်ငြိမ်အေးချမ်းလာတဲ့သူတော်ကောင်းတို့ရဲ့လက္ခဏာသွေးမြင်ကိုလို့
အဲ့ဒီအဖိုးအိုထမ်းမှာတွေ့ရှိရတဲ့ဒါကြောင့်အမှန်အတိုင်းဖွင့်ပြောအခုအညီတောင်းမှုသူဆုံးဖြတ်လိုက်တယ်ကျွန်တော်တို့အဖွဲ့ကမိတ်ဆွေတွေပါဖို့ဒီဘက်မှာမရဏဆင်ဆွဲတိုက်ရှာဖွေဖို့လာရောက်ခဲ့တာပါကျွန်တော်တို့လာတဲ့အရာကဒီနေရာနဲ့မိုင်မောင်း 30 ကျော်ပါတယ်လို့သူကအသေးစိတ်ရှင်းပြတယ်အဲ့ဒီအခါသူတော်စင်ကြီးဟာကောင်းတဆတ်ဆတ်ညည်ရင်တစုံတရာကိုအလေးအနက်စဉ်းစားတယ်သူတို့ကလူကလေးတို့ရည်ရွယ်ချက်ကလည်းမသေးပါလားဖြစ်နိုင်ရင်အဲ့ဒီမရဏဆင်ဆွဲတိုက်ရှိရကိုမတော်ဘူးအပတားမြေပရစီကွယ်မထင်မှတ်ထားတဲ့သူတို့စီနီးထံကစကားကြောင့်သူတို့လှုပ်လှုပ်ရှားရှားဖြစ်သွားကြတယ်ဒါပေမဲ့သူတို့ဟာအဲ့ဒီခရီးကိုမြည်သည့်နေနေမျှအပြတ်မခံနိုင်သလိုအဲ့ဒီခရီးကရရှိလာမဲ့အကျိုးမြတ်တွေကိုလည်းအလွယ်တကူနဲ့အဆုံးရှုံးမခံနိုင်ဘူးထို့အတူအဲ့ဒီခရီးအောင်မြင်မှ သူအတွက်လက်တလုံးကြုံတွေ့နေရတဲ့အခက်အခဲတွေလည်းဖြေရှင်းနိုင်မှာဖြစ်တဲ့အခြားသောနည်းလမ်းတွေနဲ့မြည်တို့မျှမရှင်းနိုင်ဘူးဒါကြောင့်သူဟာဆုံးဖြတ်ချက်ခိုင်ခိုင်မာမာတပီးကြောင်းရှင်းပြပြီးအောက်ပါအတိုင်းဆိုလိုက်တယ်ကျွန်တော်တို့ခွင့်လွှတ်ပါဖို့အဖိုးမတားပါနဲ့တော့ကျွန်တော်တို့ဒီခရီးကိုမဖြစ်ဖြစ်တဲ့အနေနဲ့ရောက်အောင်ကြိုးစားပြီးသွားရမှာပါသူစကားကြောင့် သူတော်စင်ကြီးစိတ်မသက်မသာဖြစ်သွားတယ်။တပင်းချတန်တဲ့တဲ့ကိုလည်းကြားလိုက်ရတယ်။ပြီးတော့မှအေးလူကလေးတို့တားမရလေအဖိုးမတားတော့ပါဘူးလေလို့ဖြေးလေးစွာနဲ့ဆိုလိုက်တယ်။အဲ့ဒီအခါသူကဒါနဲ့အဖိုးကျွန်တော်တခုလောက်မေးပါရစေ။သူစကားကြောင့်သူတော်စင်ကြီးကလှမ်းကြည့်တယ်။အားလုံးကလည်းသူနဲ့သူတော်စင်ကြီးကိုတလှည့်စီကြည့်ပြီးတော့ဒီလိုပါအဖိုး ဒီခရီးကိုမတော်ဘူးဘာကြောင့်ကျွန်တော်တို့ကိုအဖိုးတားမြင်ရတယ်လဲသူတော်စင်ကြီးကချက်ချင်းမဖြစ်ဖြေသိမ့်မဖြစ်တဲ့အတန်ကြာအောင်စဉ်းစားချင်းချင်းနေပုံရတယ်ပြီးတော့မှအင်းတခြားကြောင့်မဟုတ်ဘူးကွယ်လမ်းခရီးတလျှောက်လုံးမမြင်နိုင်နဲ့အနေရည်တွေများပြားနေလို့ပဲလူကလေးတို့သူတော်စင်ကြီးကစကားကိုခေတ္တဖြတ်လိုက်ပြီးကျွန်တော်တို့အဖွဲ့ကိုတယောက်မကြံကြည့်တယ်ပြီးတော့ဆက်ပြောတယ်ပြီးတော့လူကလေးတို့
ကိုတကယ်လို့ရှိခဲ့တဲ့ဆိုရင်တော့ဒီစကားကဒါနာကြီးပဲဖြစ်လိမ့်မယ်လို့တင်းငိမ့်စွာရှင်းပြပြီးတိတ်ဆိတ်သွားတယ်သူတို့အားလုံးဒုတိယမြောက်တယောက်မျက်နှာတယောက်ကြည့်ပြီးအဖြေရှာလိုက်ကြတယ်အမှန်တကယ်သူတို့ကို အဲ့ဒီမရဏဆင်ဆွဲတိုက်အားဆက်လက်မရှာဖွေလို့လို့အဲ့ဒီလိုအဖိုးအိုအားတားမြစ်ခြင်းသာဖြစ်လိမ့်မယ်ဒါပေမဲ့သူတို့အားလုံးဒီလေမြည်သည့်နီးနေမြနောက်လက်ကြောခံပြီးအရှုံးမပေးနိုင်မှုရှောက်ခဲ့ပြီးတဲ့ခက်ကြီးမှာရှေ့ဆက်ဖို့သာဆုံးဖြတ်ထားကြတယ်မြည်သည့်အနေရမြည်သည့်အခက်အခဲများပင်ရှိပါစေသူတို့ကြောက်ရွံ့ကြလိမ့်မည်မဟုတ်ဘူးရင်ဆိုင်ဖြည့်ရှင်းမှုရင်အသင့်ရှိတယ်ဘာပဲဖ
တိပေးတားမြစ်တဲ့အတွက်လည်းကျေးဇူးတင်ပါတယ်။သူ့ရဲ့စကားအဆုံးမှာသူတော်စင်ညကောင်းပါလေရဲ့ကွယ်။အင်းနောက်ဆုံးအဖိုးမြတ်တာရက်ခံချင်တာကလူကလေးတို့အားလုံးဒီညဒီမှာပဲစက္ကန့်ချကြပါ။မကြခင်မောင်တော့မှာဖြစ်တဲ့အထူးသဖြင့်ညဘက်ခရီးသွားမယ်ဆိုရင်မမျော်လင့်တဲ့ကိစ္စမျိုးတွေကြုံလာမှာစိုးလို့ပါ။ဒီကနေချေချင်းခရီးသွားရင်မောင်ရိပ်တန်းတဲ့အချိန်လွေမြင့်ကြီးတစ်ခုကိုတွေ့လိုက်မယ်အဲ့ဒီလွေမြင့်ကြီးဟာလူကလေးတို့အတွက်ခုနအဖိုးပြောတဲ့မမျော်လင့်တဲ့ကိစ္စမျိုးတွေကြုံရမှာအေးကမ်းပဲဘာကိစ္စလဲဆိုတော့အဖိုးကိုမမေးပါနဲ့ကဲလူကလေးတို့အဖိုးနေတဲ့လှိုင်ကူကြီးစီလိုက်ခဲ့မယ်ဆိုရင်နောက်ကနေလိုက်ခဲ့ကြပြီတော့လို့ပြောပြီးတော့အရှိရနေထွက်ခွာသွားလေတဲ့သူတို့အားလုံးဟာဆုံးဖြတ်ထားကြတဲ့သူတို့စင်ကြီးရဲ့နောက်ပါမှာထချက်မကွာလိုက်ပါသွားကြလေတော့တယ်လှိုင်ငူကြီးတဲ့ရောက်တဲ့အခါအားလုံးရင်သက်ရှုမောပွဲတွေ့မြင်ကြရလေတော့တယ်။ဘာကြောင့်လဲဆိုတော့လှိုင်ငူကြီးကအแทမလွန်စွာမှကျဲဝန်းလာပြီးတော့မြည်သည့်နေရာမှလာရောက်မှမသိတဲ့အလင်းရောင်တွေရလေလှိုင်ငူကြီးအတွင်းမှာလင်းထိန်နေတာကြောင့်ဖြစ်တယ်။တောအတူအဲ့ဒီလှိုင်ငူကြီးအတွင်းမှာအဖိုးကိုတယောက်တည်းနေထိုင်သည့်ဆိုတော့ညာမိသားစုလူနေအိမ်တစ်လုံးကဲသို့တက်ရက်ရှင်းလင်းနေတဲ့အသုံးဆောင်ပစ္စည်းပစ္စယတွေစုံလင်စွာမရှိတော့လေကြောက်ခုံကြီးစပွဲတစ်ခုထပ်မှာတော့တက်သည့်မျိုးစုံတို့ဟာများပြားလာတဲ့အလွန်ရှည်ကြားတဲ့ကြေးလင်ပန်းတွေခွက်တွေရေတကောင်းတွေစသည်တို့ဖြင့်အမြင်ဆန်းလျက်အံ့ဩစရာကောင်းနေတာကြောင့်ဖြစ်တဲ့ကဲလူကလေးတို့ကိုယ်စပွဲပေါ်မှာရှိတဲ့တက်သည့်အာလုံးစိတ်တလုံးယူစားနိုင်နေပြီးရင်လုံလုံစိတ်ချစွာအိတ်ဆက်အနားယူကြပေတော့သူတော်စင်ကြီးကပြောပြီးတော့ကြောက်တကားတစ်ချက်ကိုဖွင့်ပြီးတစ်ဖက်သို့ဝင်ရောက်သွားတယ်။အဲ့ဒီချိန်မှာသူတို့အလုံးသူတော်စင်ကြီးမှားကြားခဲ့တဲ့အတိုင်းကြောက်စပွဲကြီးပေါ်မှာတက်သီးတွေကိုပိုက်ဆာဆာနဲ့အာပါတရစားလိုက်တယ်။အဲ့ဒီနောက်တောင်းဟန်မောင်ကြီးထုံးလုံးနဲ့ငွေမောင်းတို့ခရီးမောပတ်မှုကြောင့်မကြခင်မှာအိပ်ပျော်သွားကြတယ်။သူကတော့အိပ်လို့မရကိုယ်ပြေမာညာအမောင်တစ်ခုလုံးပိတ်ဆို့ပြီးသားကောင်တို့ရဲ့အတန်တွေကိုချက်သိမ်းထားပွဲကြားရလေးရှိတယ်။အဲ့ဒီညာတညာလုံး
ตู่ตอตอเนี่ยเอ็มมาเปียวเก็บบุเอริญญาตู่รอซินีเปียวเปียเคยตลุหลังเคยมาอัฐุเกยุสายามิเกยสายาเตียวเลยมาจ้าเกเรเอริโลเนี่ยโมลิงานีเฉยมาเวตู่เมฆเนี่ยเอ็มเปียวตัวยาเรมันน่ะโมลิงเนี่ยค่ะตู่รู้เผยเคยทว่าขวาเกจาเรโตอัฐะทัดตองตวยตวยโกคักแค่เปมันสอเพชรจ้ายามาเพลุอาลุงน้องชีนีจาเรปิรอดีลุ เวลาเนี่ยเคยมีอยู่แต่ตอนนี้เด็กตัวโตอาลุตัวละบุเรตุยจงกับมีชีจ้าบุถ้าเจ้าเป็นมันน้องชีเนี่ยเกจาราเพื่อเดอริน้องตัวรู้อพยพหาเนี่ยตัวจ่อจ่อเคยเป่าลาเรียค่ะอยากเห็นเพียงจีเดตัวยาวสีเกจาริเอริอยากเห็นเพียงจีโก้พี่ปีโดอลงสีกาลาเรยาจีเตยาเรตัวยาวสีตัวจาโรเรยาตัวยาดารุฮาอลงพอยบีเนี่ยลูกเวลก้าวลาเรยาลูจีพี่หันจูเร ปกติเจ้าก็เคยเป็นพี่สาวในมันใช่ไหมเด้ตัวรู้เพื่อจ้าหน้าเวทมีเพื่อช่วยกันเด้ทมิสาเต้าเชนีมาเอเชียพี่ตัวรู้เอ็มอุเอียปองบันทรานุซาบิวปีโดพี่ปองสุบงนี่ก็อาจารย์นิยารุมาด้วยสิยาเรลูมิโอเรเน่แต่จงเดียทุจริตลูมิโอเทมีเด้ถ้าเปลี่ยนตัวรู้ทำมาตะขาบุ้มยังไม่อยากสิบุเด้ไม่ท้องเต้นเนี่ยฉันนั่นจำโย่เลย ทูซานสวายาชินีเดะถ้าเจ้าทำไม่สานเนี่ยตั้งหลังอ่ะต้องหางาตู้กูแล้วก็ไปอาจจะเข้าเอาเนี่ยลำพี่เดะว่ามูลีจะน้องสิเทมารถจำโยจีเบียดีมาชิจาร์เรลูเรียชนะงาทูซานน่ะเอาหัวใจนี่เดียบีว่ามูลีอดีตทามีแต่ละเอ้ยเฮาเดียบีเจ้าเลยที่เกี่ยวเปียวมาลูอดอรอทูซานนี่ละอามาเมย์เอ้ยทามีเมย์ได้สั่งบีเจ้าดูสิเทนาเล่เพื่อกองเพื่อนในมาเรลู ตัวเปียวปีโดอาลงอ่ะแกแค่จีชูไลเดอาลงอ่ะเลยเอริเกซาโกเต็งอ่ะมาเก็บเพื่อนในใจเชียนีเบด้าจังตัวอาลงเจ้าเสกมาเวมิเซโบนั่นยังเลยเปลี่ยนลายเรเอริเทมาแล้วมาตัวโตตัวเด็กโอเคอ่ะตัวโรซินิทามาสก้าโชเลตัวเปียอามายาไลมิโลปุ่ยปุ่ยเอพี่เอพี่ก้าไปเฮลิสันตัวลีเดเอริน่าตัวรู้ฮะ กางเสื้อขังอาเส้นสามนิรเวงตัวรู้ว่าตัวยี่จีเดย์ลูกอยากขี่อยู่ด้านซ้ายถึงทว่าขวาแค่รอเร่แล้วมาตั้งยังไอจ้าบีรอตัวรู้พ่อลูกชินีเดย์บรรณาเส้นเดียนยี่เสียเจ้ากูจีสิวยาวแค่เร่ยาวสีเนาะกูจีเดย์ตัวอาโลวันนั้นจะเส้นสวนเนี่ยวิ่งยาวไล่จ่าเร่ทำไมไม่ แท้ตัวยาวสีตัวจ้าเรียกค่ะลู่อายุสูงเรียดารีอายุเป็นเลขชั่วเนี่ยเส้นเดียดกันยี่อาศัยในช่างหัวตาด้วยชียาโรเร่เอ็งเจ้าตัวล้อว่าสอรีแต่ปีรอลากเกจาระมาวินเนตูเรียบีเจ้าตัวอาลองอคุมยามีโกด้วยเวเส้นส่วนในช่างหัวเรียบีรอเลยป้ามาทุรุชาชาแต่โมชีรามาด้วยยาบุโลตัวเสียเปียเดลีแต่เนี่ยเปียวไลเดเอริยาค่ะแลมยาเปียไลปาลากเกเรงวยมองอ่ะ อีบ่าวมูลียาจะโน้ตีทาร์เรมารณาเซนเตจ่าเซนสเวตัยสุราดีนียากาลุยปีโดอาชามชีนายมุจะโน้ตีทาร์ตลาดีนียาอามาอากาเมงวยมองอ่ะตัวบ้ากาใครมองเจ้าตัดติดพี่อะไรเชื่อไหมพี่เจอาลงอะไรเสียพี่เลพี่เนี่ยชินีโรเร่ดีจะคารอแต่เก๋กูมาราเบจ่าจะโน้ตีทาร์เรมารณาเซนสเวตัยกาแต่เก๋ป้าบ่าวอชีจิโร่เทนทาร์เกดาอะคุโร่ลายาโจโกมันน่าดอบุ ต้องหันเย่อาเปียนี่ตัวอะไรเต็มเพื่อเจมองนี่อะไรเอ๋มาเข้ามาเลยโยทีนี้ฮะอะคุดด้วยนี่อะไรได้เส้นทางงูเต็มเพื่อบีเอริเต็มเพื่อแค่เรื่องลูเรก้าเลยตีสองแก่บงชาเรลูตัวมีงูพิอสูเรอาลงอามาพี่เจ้าอันนี้จะส่งด้วยบีรอตัวเล็กตัวเชื่อบีตาเพื่อเจลาลงอามยองเล่นเจ้ามีอาสวาจีลงเกตลาว อคุลาชิจงด้วยลายอะไรเช่นนี้มาหรอจูเมลีบีตัวยังกี่สาวพี่เชื่อมอตัวเลยมีทุ่มยานนี่แล้วมาชีร้องปูบันโตกาจังอายุจูพี่เนี่ยพี่ยาลีบีแกวงมูลีจะนอรู้ต้องยอดสิ่งยิ่งยิ่งเนี่ยฮอริยาด้วยเดอเอียเปลี่ยนวิวไปอพอพิวบีดอสิ่งยิ่งดารีสิบยาดารีพี่พี่เอาไล่ตอมีว่าตนาไปโอมูลีอาเอาหน้าเสียว่าลาลูมองนี่อ่ะแลมพี่เลยตุลักกาพี่ยันเนี่ยในว่าเสียบังขมยารู้ไปเต้าจ้าว่า เจ้าโหรงกระเดียมาเต้าตะลูบ้าตัวพี่ปีโดกูว่าเพียงป้าตุ่มเขตาทว่าแค่ลีเดตัวทว่าลาใจมามองนี่ต้องหันเงยมองดูกูเรียมาเป็นเชกาลาเหล่ากระเดียกาชี้เนี่ยมันมาตีเดไอ้ยาเปลี่ยนเนี่ยอพยพปีโดอ่างเงี้ยไม่อยากเต้าจ่าเร่ตัวรู้ว่ามีอะไรจะไม่เป็นเส้นเนี่ยตัวจ่าราจ้ามีที่กี่สาวมาเชื่อเชื่อเว่ยเว่ยเส้นสามมันนี่รอเว่ยเส้นเทสีตัวโหดายนายจูเราไล่จ่าราพี่เจ้าสู้ยามีอดีโลเนี่ยมองยี่ตานาเรียกาตัวกูจีเดตัวพ
อ้าวลุงไอ้ยาลุงอาจารย์ตอบไปมูหะไอ้เปียวเนี่ยเลยใช่เด้ตัวเสียเปียสว่าจีบีเทมีระบงกระมังกระดานโพไล่เด้มีอะไรเอาของสวยยาลาเรียกค่ะกูจีตะคูลงเล่นถิ่นตัวเด้ไอ้ยาอ้าวลุงอ่ะรอเฮาตันไปบีนี่ใช่สว่าไอ้เปียวเนี่ยจ้าเด้อามาฮะกูเปียมาทุ่แทบไปรอนี่น่ะตะแทบนั่นลาบีอวิสีมาตายเดลิสันตัวเย่อมีดานุกูเช้าเช้าเวตุจ้าเนี่ยเด้ทีนี้พอตัวจ้าไอ้เสียยาโรมีมะฮู้อันนี้สุดที่มาโจเต็มมันสานัยลุตรีจีสว่
ก็เป็นแบบจีไรเทมีบอกว่าจีไรจะลองจีส่งต่อสูญยังไม่เกิดสารุกูเพียงเส้นสายเนี่ยมูเซเซเล่นกันเลยมันน่ะมูต้องใช้มาบีตัวอาลงส่งเช่าโกซิชาบีไอ้ที่เนี่ยกันเนี่ยเช่าเนี่ยเพียงเล็กท้อขวากันจ้าเลยไอ้ที่ลงเนี่ยทำไมงั้นเช่าแค่บีต้องยอมอัดใจในเส้นตัวต่อสูญยังสีตัวยาวเดียกค่ะตัวหาต้องกับไปยังอัดใจตัวบุตรีมีลูกอาลงอบยอไรเดทับไปไม่ยากอ่ะไอ้ยังอัลลงอจวนเต้าท้าจ้าเลยไอ้เช่นแบบจีที่ตัวต้องหา มองนี้เนี่ยงูมองนูกาแต่สุดท้ายสันสวรรค์ลาลงอ่ะเนี่ยแล้วแต่พี่โมพี่จ้าเลยทับไปไม่ลาลงอ่ะแล้วแต่ส่วนชูจิโอพี่จอยมาพี่เจตัวตัวเส้นจีอามาเตียมาไล่ดาวตัดที่ยาปีโดพี่มาลาลงอ่ะได้มาพี่โมพี่รับพี่เจดาวอาลงอ่ะแล้วมาขันยาบูถ้าจังตัวแกขมยารู้แล้วแต่พี่เนี่ยส่วนเนาะขมยารู้ภาษาเวทตัวจ้าเจ้าก็รอที่จังกับไปยังได้ไม่พี่โนไม่รู้พี่เลยเอริยาค่ะอาลงอ่ะ ก็มีเลยหูมูลีเอสันน่าได้ไม่ส่งเพียบปะจะนอรัวรอโชจิรุยพี่บีโรเบตัวเมดีโลเนตัวจะแพ้ต้องยาวกับจะแพ้เพียบีแล้วคุยกับพี่แกจ้าเลยเอริโลเนตัดเส้นทุเส้นเนบีพี่ยามลามาตีจะแพ้เนตจะแพ้แล้วคุยบีมาจามีมาเบมามยอเล่มาเทมาเป้ต้องจะบอกโชจิเดตัวช่วยพี่เป้ต้องจ่ายด้วยโอ้คะแนนพี่เส้นลากเกอร์รอยโว้โว้วรอโว้โว้คะแนน จะได้ทั่วโปลาร์ได้ต้องใจเย็นจริงๆก็จะขมันลิลิเบอริเชมาต้องหันมองจีเน่เมื่อมองหนัวตุบยอสกันน้ำมาเท่าเมื่อจะโทรสั่งตัวที่อัตราจ้าโชจีเดตุเสียงหลังตัวมาเบอเช่นนี้หัวคะแนนเสียงหลายต้องใจสีเดตุป้าตัวใจอะไรบีตัวก็ไอเดียเพียเพียกู ยังว่าเทียนเทียนเมียนด้วยยาเย่ตัวเปียเช่าช้ากับเจ้าตีตีเนี่ยมีดอเลยเอ็มแต่มาจังมาเผยเก่าเนี่ยเพี้ยสูเนี่ยว่าได้กังขมยารู้กูเจ้าแต่งแต่งได้ปีเหตุอะไรเปียขมยารู้เพราะว่าอ่ะคู่รอพี่มาพี่อะไรเปียอะไรมีเงินงูจีบีตัวเสียงมาเก่าเนี่ยจีสวาพี่อะไรไม่ได้เจเนมาเลยสูบีปูหลังเต็นเจริญลาเร ลาลงอ่ะดูอ่ะคู่รออาลงฮะล้อว่าจะจังอัตเปียสงสงเกียบีตัวรออาลงกังตัวปงพวากูยาวจ้าบาซิโลเจ้าสุดจังเปียวอะไรเปียตัวรอดันบาจีเนี่ยเปียวปีโดนี่ยานี่เจ้าใครเนี่ยตัวรออพยลาลงอ่ะแล้วมาทูจ้าสว่างด้วยสิเกียร์เลยจ้าจีเดอสาดเฉยชาไลมีเดตัวเอริยาจีเดตัว มองเห็นลูกอะไรมาเพี้ยดตรงเนี้ยดีๆอาศัยยังงับเพี้ยบีอ้างยืนหนุนจีนี่ตัวจังเพี้ยเดตาจังตัวเอริยาจีเดอหัวไหล่ดาเพี้ยเดปัทมาตัวตัวอภัยทำไมเอ็งจะมวยเกเรย้อนรู้จีเอ็งตัวแบบเพี้ยเดเอริยาลู่จีเอ็งตัวตัวยาวสีตัวเรียกค่ะเอ็งเชี่ยอารมณ์ตัวปงสังโอจีบีอ้างอ่อนนี่เดอภัยเพี้ยหลงสังโอตัวมันเชี่ยลูกอะไรมาเพี้ยลูกอาจจะว่าจังเปียวเปียไล่เดอค่ะเสียงมาเก่งเพี้ยตัวจ้าเดตัวอะไรปัทมาอัตตาเมทำไมเอ
ตัวเราเนี่ยเจ้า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 เราเนี่ยเจ
ဟိုရောက်ရောင်းချပြီးတဝကကိုမိတ်ဆွေလက်ရှိကြုံနေရတဲ့အခက်အခဲအတွက်အသုံးချပါကျန်တဲ့တဝကကိုတော့ကျောက်တော်မိသားစုနဲ့ဟောရီတရွာလုံးအတွက်လှူဒန်းပြီးကုသိုလ်ကောင်းမှုပြုလုပ်ပေးပါရုပ်တရက်အင်ရှင်လူကြီးရဲ့စကားကြောင့်သူအံ့ဩသွားရတယ်။
อพี่เอพี่ก้าเลยไม่ยอมจีนเสียก้าวเราเอาทุกสันนิราพี่เจชิวบ้าไม่สวยเดี๋ยวพี่เสียชาวบ้านจะมุ่งสิ่งเดียวพี่สิบ้าน้องสาวน้องเอรีพี่สิโก้ตัวละครนายปีโร่ไอเชมีตาสิโอเจสุเตียงพี่บีน้องสาวพี่เปลี่ยนเลยทุกข์กันเลยมาจากตัวยาด้วยมาบีตัวเนียอายาตัวเปลี่ยนเลยยาสิลาปีโร่เอรีพี่สิโอยังชาเลยตัวลุยตงสาวลูกปีโร่จะลองยิ่งส่งเกเรงูเจกิสาเรียตัวเลยพี่เชนตัวไหนเกเรเลย พี่สิยองชาลูมวยเจียเกเรจันจันวักกุเลมาไล่เดอจ่ายมีโอเซดิตสูมาลู่ดันปีโร่กู้ตัวก้ามุปจูโลเปไลโดเร่ทว่าดูมรณะเส้นสวยตายชาวพื้นเกเรตุโดอพยพดีเล่ล้อบ้าโซจ้าอัตตาสงสงจ้ากาอาโจเมเรโลยาพี่เจ้าพี่อันเส้นสามีเน่ตังเวก้าเตียรุยเอ็มแต่มายาชิเกโรรีอพี่เอพี่การ์โรเอร่าบาเบลูกลี อันที่ลูกจะโนกับพี่อปีโดอาจารย์จะคว้ากูเต้าเลยเดอันนี้ข้ามามีเมาเน่มาพูดถูรู้อ้อมไม่ยอมจีนายมูดิพี่ตัวจับบีอพยพพี่อปีได้สั่งงาจะโนรู้ว่าตัวอ้อมไม่ยอมจีนายเสียเลยพี่มีเดมามีเมางาโซไลเดมาพูดถูอะไรเขาเจ้าพงดีลูกพี่อปีมีหาอันนี้ก็เสียงวิจารณ์จะกังบีโดทุกสันเนี่ยพี่อปีเปลือยแต่จะเอาโซไลเดจะโนมาพี่ไม่ยิบยองยิบจีบีดาบอลูกเลยด้วย แล้วก็มาชี้ใจพี่เปียใจหากันอีอจูอจาวอจูอชีกันแต่ยารีเนี่ยพี่เปียตามูแต่บ่าวว่าอยู่ที่มาแต่มูเยลูมาสู้นายมูจะเอาสก้าเอาเซามามามีมองะดาสูเอรีพี่เปียก้าววงมูเล่เข้ามาวิหารประตูวาเล่อพูอคูตาชีเทนชาชีวาดีตลาลูเสียงเหมือนจะมีเดเอรีอาคาจะโนกาเจน่าสอบยองในปีโด เอ้ดีไม่ก็หาลูกเรียนดูแต่เกมไม่ได้เนี่ยไม่ก็ไม่กวยเอรีวงมูลิกเข้ามาวิหาแต่สิทิชาชินีโดเมย์ปีโดเอริกดูหาแต่ช้าตัวมาหอบผู้กวยอพูกูไรบ้าเบ้กวยหลุดเสียงจะไล่เดียกค่ะตัวโดนน่าอุศโลแต่จะเอาเพี้ยเขาจะน่ากวยจะเข่งอาทับเป็นโปรลีซาเลียชินีบารอริงเขาเก็บภาษีดีนี้จวารุยาปริตาเดียจวัดเต็นเซปีเกเดสแลงอารอติมารีปีสองเก็บเสียบารี อาสามาส่งได้น้าเส้นถูกปริตามยาอาลงโง่ทูบินจีสุดเต็นชีบารีเอง